This episode is sponsored by Injury Lawyers of Illinois. Personal injury and wrongful death attorney. Representation you can count on. ܐܘ، ܐܬܐ ܠܗܘܢ ܐܪ̈ܚܐ. ܬܐ. ܝܠܐ. ܒܪܘܢܝܟܐ ܒܐܬܝܐ ܝܠܗ ܚܬܐ؟ ܐܘܟܝ، ܐܡܪ ܩܐ ܕܝܗ ܝܥܢܝ؟ ܝܠܐ. ܠܐܟܐ ܡܫܝܢܐ. ܐܢܐ ܒܟܠܐ ܠܐܟܐ. ܗܝ ܥܙܝܙܬܐ. ܐܘܟܝ. ܝܠܐ ܡܪܝܡ ܦܩܕ. ܒܣܝܡܐ. ܒܫܝܢܐ ܐܬܐ ܠܘܟܘܢ، ܒܘܪܟܬܐ ܡܘܝܐ ܠܘܟܘܢ. ܒܣܝܡܐ، ܒܣܝܡܐ. ܡܘܚܢܝܐ ܡܢܘܟܘܢ. ܕܐܟܝ ܝܬܘܢ؟ ܐܢܐ ܒܠܐ ܐܝܬ ܗܘܐ ܠܝ ܦܠܛܬܐ، ܐܝܢܐ ܡܪܝܡ ܐܡܝܪܗ ܠܐ، ܒܢܬ̈ܐ ܒܐܬܝܐ ܝܢܐ، ܐܡܝܪܝ that's it. ܐܘܦ ܐܢܐ ܦܝܫܢ ܠܐܟܐ ܩܕ ܚܙܢ ܗܘܐ ܠܘܟܘܢ. ܗܝ ܕܐܟܝ ܝܬܘܢ؟ ܘܐܠܠܗ ܫܟܝܪܐ ܐܠܗܐ ܨܦܝܝ. ܒܪܘܢܝܟܐ ܝܠܗ ܚܬܐ ܕܡܪܝܡ، ܠܐ ܝܕܥܢ ܐܢ ܬܦܝܩܐ ܝܬܘܢ ܝܢܐ. ܒܚܫܒܢ ܚܙܝܬܘܢ ܚܕܐ ܓܗܐ ܩܕܡ ܥܕܢܐ. ܗܐ، ܐܚܪܢܐ ܡܛܝ ܠܘܟܘܢ. ܒܪܘܢܝܟܐ. ܡܛܝ ܠܘܟܘܢ ܒܚܕ ܥܕܢܐ، which is good. ܠܚܙܝܢ ܩܡ ܬܪܥܐ ܓܘ ܐܡܝܪܝ أكيد ܚܙܡܢܐ. ܕܐܟܝ ܝܢܐ؟ ܨܦܝܝ ܝܢܐ، ܐܢܫ̈ܐ ܕܒܝܬܐ؟ ܟܠܗ ܪܒܐ ܨܦܝܝ ܝܠܗ، ܫܟܝܪܐ ܝܠܗ. ܨܦܝܝ ܝܢܐ، ܨܦܝܝ ܝܢܐ. ܒܠܝܓܐ ܒܝܠܐ ܘܡܕܪܣܐ. I know. ܨܦܝܝ ܝܠܗ ܡܛܪܐ ܠܐ ܗܪܝ ܠܗ ܒܪܝܫܘܟܘܢ، ܗܐ؟ ܗܐ ܘܐܠܠܗ. ܐܕܝܐ ܡܛܪܐ ܒܫܪܝܐ. It's okay, it's okay. ܝܠܗ، ܐܢܫܐ ܠܐ ܟܐ ܕܐܟܝ weather ܒܫܚܠܘܦܐ ܝܠܗ ܟܠ ܫܝܟܓܘ. ܐܢܐ ܒܥܝܢ ܩܐ ܫܝܟܓܘ، you know what? ܐܢܐ ܡܪܢ ܐܙܚ ܟܠܝܦܘܪܢܝܐ. ܠܐ، ܐܢܐ ܐܝܐ ܝܠܗ ܚܝܘܬܝ. ܐܢܐ ܠܐ، ܐܝܐ. ܐܗܐ، ܐܢܐ ܫܘܪܝܐ ܠܗܘܢ، ܠܐ. ܡܘ ܫܬܝܬܘܢ؟ ܐܝܬܠܢ ܚܕ ܩܗܘܐ؟ ܩܗܘܐ؟ ܐܘܟܝ. ܠܐ ܡܣܩܚ ܠܗ. ܝܠܐ. ܝܠܐ. ܐܙܚ ܩܗܘܐ. ܡܡܐ ܠܐ ܨܦܝܝ ܗܘܐ؟ ܨܦܝܝ، ܡܘܚܢܝܐ ܡܢܟܝ. ܐܝܡܢ ܒܬ ܐܬܝܬ؟ ܐܚܪܢܐ ܚܙܢ، ܓܪܒܢ. ܐܢ ܫܒܩ ܐܗܐ. ܩܗܘܐ ܡܬܚ. ܐܚ ܡܪܝܡ. ܐܢ ܟܠܗ ܓܘܡܥܬܐ ܕܟܠܗ ܕܘܪܐ ܒܬܪ ܓܢܟܝ. ܕܝ ܡܘܫܟܚܬܐ ܚܕ ܡܢ ܓܢܢ ܟܠܝܦܘܪܢܝܐ. ܡܘܕܝ ܬܦܘܬ ܒܥܕ ܠܗ ܒܪܘܢܝܟܐ ܠܐ ܬܝܬܚܐ. ܚܙܝ ܠܫܢܐ ܠܐ ܝܠܗ ܒܕܒܩܐ ܡܢܢ، ܗܡܙܡܬܐ. ܒܪܘܢܝܟܐ، ܗܡ ܡܘܕܝ ܚܒܪܐ؟ ܠܐ ܫܡܥܢ ܚܕܐ ܓܗܐ ܐܚܪܬܐ ܥܡ ܕܝ ܬܢܝܬ ܐܬܘܪ̈ܝܐ ܕܓܢܢ ܝܠܗ. ܟܣ ܝܠ̈ܐ ܣܘܪ̈ܝܐ ܗܝܟ ܐܗܐ ܚܒܪܐ ܠܐ ܬܢܝܬ، ܐܢܐ ܠܐ ܒܥܝܢ ܝܠ̈ܐ ܣܘܪ̈ܝܐ ܓܪܘܣܝ ܗܕܟܐ. ܐܝܢܐ ܡܪܝܡ، ܠܐ ܝܘܚ ܒܕܒܩܐ. ܝܥܢܝ ܡܘ ܠܐ ܝܘܚ ܒܕܒܩܐ؟ ܐܬܘܪ̈ܝܐ ܕܓܢܢ ܝܢܐ. ܗܡܙܡܬܢ ܐܢܐ ܡܣܚܘܪܐ ܝܢܐ ܡܪܐ، ܐܢܐ ܡܪܢ ܟܝܟܐ، ܟܐܝ. ܐܢܬ ܠܐ ܡܫܡܥܝ، ܐܢܬ ܕܘ ܓܢܟܝ ܡܣܚܘܪܐ. ܐܢܬ ܕܘ ܓܢܟܝ ܐܕܝܐ ܒܩܪܝܐ ܩܐ ܐܕܝܠ ܥܪܒܝܐ. ܟܣ ܝܠ̈ܐ ܣܘܪ̈ܝܐ ܠܐ ܬܢܝܬ ܐܗܐ ܡܢܕܝ ܗܐ. ܝܠ̈ܐ ܣܘܪ̈ܝܐ ܓܪܓ ܝܕܥܝ ܐܬܘܪ̈ܝܐ ܝܢܐ، ܒܒܝ ܐܬܘܪܝܐ ܝܠܗ، ܝܡܝ ܐܬܘܪܝܬܐ ܝܠܗ. ܐܚܢܢ ܟܠܢ ܐܬܘܪ̈ܝܐ، ܡܘܕܝ ܬܦܘܬ ܒܥܕ ܠܗ ܐܝܟܐ ܡܢ ܝܡܐ ܗܘܝܐ ܝܠܗ؟ ܪܒܐ ܬܦܘܬ ܐܝܬ ܠܗ. ܠܐ ܝܠܗ ܐܠܦܐ ܓܗ̈ܐ ܒܘܫ ܨܦܝܝ ܡܢ ܕܐܢܝ ܒܪܚܫܐ ܢܘܟܪܝܐ ܒܓܒܪܐ ܝܢܐ، ܐܚܢܢ ܕܓܢܢ ܝܠܗ، ܐܦܢ ܓܘ ܚܕ ܐܬܪܐ ܐܚܪܢܐ ܗܘܝܐ ܝܠܗ. ܠܐ ܬܢܝܬ ܗܕܟܐ. ܐܚ، ܐܘܟܝ. ܝܠ̈ܐ ܣܘܪ̈ܝܐ ܐܡܪܝ ܩܐ ܕܝܟܝ، ܟܣ ܡܡܐ ܕܐܝܕܐ ܠܐ ܬܢܝܬ. ܡܡܐ ܗܪ ܟܘܝܐ ܛܪܛܘܡܐ، ܠܝܬ ܠܝ ܣܘܕܐ ܐܕܝܐ ܙܡܙ ܫܪܝܐ ܛܪܛܘܡܐ. ܐܢܐ ܙܐ ܐܝ ܠܐ ܫܡܥܝ ܠܗ ܗܘ ܡܢܕܝ. ܚܕ ܡܢܕܝ ܚܠܛܐ ܠܐ ܝܘܢ ܒܐܡܪܐ ܡܪܝܡ. ܐܝ، ܐܗܐ ܡܘܕܝ ܚܒܪܐ ܝܠܗ ܒܪܘܢܝܟܐ، ܠܐ ܫܡܥܢ ܚܕ ܡܢܕܝ ܬܢܝܬܐ. ܐܢܐ ܓܘܪܝ ܝܠܗ ܐܬܘܪܝܐ، ܠܝܬ ܬܦܘܬ ܐܝܟܐ ܡܢ ܝܡܐ ܗܘܝܐ ܝܠܗ. ܐܢ ܐܚܢܢ ܗܕܟܐ ܬܚܡܢܚ، ܐܢܝ ܙܐ ܗܕܟܐ ܒܬܚܡܢܝ. ܗܪ ܬܚܡܘܢܐ ܝܢܐ. ܐܚܢܢ ܠܝܬ ܠܢ ܫܘܠܐ ܡܢܗ. ܐܘܟܝ. ܕܐܟܝ ܒܥܝܬ. ܬܐ، ܬܐ ܐܗܐ ܩܗܘܐ ܠܐ ܒܠܚ ܠܗ ܒܣ ܐܚܪܢܐ ܒܣ ܩܝܒܐ ܕܥܒܕ ܠܢ ܐܝܒܠܐ. ܪܒܐ ܨܦܝܝ ܐܢܫ̈ܐ ܝܢܐ. ܐܝ ܕܦܝܦܠܓܐ ܝܠܗ ܕܣܘܪܝܐ، ܐܢܝ ܐܚܪܢܐ ܕܥܝܪܩ ܝܢܐ. ܗܪ ܐܝܐ. ܟܠ ܠܐܟܐ ܝܢܐ، ܐܝܬ ܚܕ ܠܘܒܢܢ ܦܝܫܬܐ ܝܠܗ ܩܪܝܬ. ܐܕܝܐ ܒܩܪܝܢ ܐܝܬ ܠܝ ܚܕ ܫܒܬܐ ܒܢܝ̈ ܠܒܢܢ، ܐܝܕܐ ܒܩܪܝܢ ܠܒܟ ܠܐ ܦܐܫ ܒܪܘܢܝܟܐ. ܐܚ، ܡܡܐ ܗܘܝܐ ܗܘܐ ܠܐܟܐ. ܡܡܐ، ܐܬܢ ܐܢܐ ܡܢܕܝܢ̈ܐ ܡܡܐ ܓܘ ܡܘܚܟܝ ܛܣܛܐ ܠܗ ܐܚܪܢܐ. ܚܙܐ ܠܟ ܗܘ ܠܐܟܐ ܝܠܗ ܫܛܪܢܐ، ܠܐ ܠܐ ܚܕ ܒܢܬܐ ܕܝܕܗ ܚܕ ܡܚܕܘܐ، ܓܒܪ ܚܕ ܕܐܝܪܢ، ܚܕ ܦܪܣܝܬܐ. ܝܐ ܒܠܐ ܕܘܣܝܬ، ܕܘܣܝܬ. ܒܬ ܚܪܬܢ ܓܘ ܚܠܘܠܐ؟ ܥܒܪܗ ܐܝܐ ܐܘܝܡܐ ܟܪܝܬܐ. ܟܪܝܬܐ ܘܒܣ، ܘܚܬܘ ܥܒܪܗ ܘܗܪ ܠܐ ܕܪܝ ܠܗ ܫܡܐ ܠܗܝܟ ܚܕ. ܐܚܝܪܐ ܓܘ ܗܘܐ. ܘܗܘ ܪܩܕܐ ܗܕ ܪܩܕܝ ܠܗ. ܝܐ ܬܚܐ. ܗܝ، ܗܝ، ܗܝ. ܡܘ ܥܒܕܚ؟ ܚܕ ܒܢܬܐ ܕܝܕܗ ܚܫ ܠܗ ܐܦ ܡܢܢܝ. ܪܝܒܐ ܓܢ. ܐܕܝܠ ܘܐܢܐ ܦܠܚܚ ܡܚܕܕܐ. ܐܢ ܟܡܐ، ܚܕ ܫܒܥܐ ܫܢ̈ܐ؟ ܗܐ، ܒܠܟܐ ܫܒܥܐ ܫܢ̈ܐ ܙܘܕܐ ܗܕܝܐ، ܗܐ. ܓܘ ܚܕ office ܝܘܚ. ܘܝܥܢܝ ܪܒܐ ܗܝܪܝ ܒܕܘܙܘܬܐ. ܐܝܢܐ ܐܘܦ ܢܣܝ ܡܝܐ ܠܝ ܚܕܟܡܐ sandwiches ܒܣܝܡ̈ܐ، ܟܠ ܝܘܡ ܡܝܐ ܠܝ، ܐܢ ܝܢܐ ܒܝܢ، ܐܢ ܝܢܐ ܫܘܪܡܐ sandwiches، ܐܢ ܝܠܗ ܡܪܬܘܚܐ. ܚܕܟܡܐ ܦܪ̈ܚܐ ܘܡܢܕܝܢ̈ܐ. ܗܐ، فلافل، ܗܐ، ܗܐ. ܠܐ، ܨܦܝܝ، ܠܐ، ܗܡܢܬ. ܝܥܢܝ ܢܣܝ ܥܒܕܬܐ ܠܗ ܚܕ ܫܘܚܠܦܐ ܓܘ office ܕܝܢ، ܪܒܐ، ܪܒܐ ܫܦܝܪܐ ܝܠܗ. ܒܣܝܡܐ، ܠܐ، ܒܣܝܡܐ. ܨܦܝܝ، ܘܨܦܝܝ ܐܬܐ ܠܟܝ ܐܕܝܘܡ. ܒܣܝܡܐ، ܐܚܪܢܐ ܒܚ ܚܙܚ ܠܟܘ، ܡܘܚܢܐ ܡܢܟܘ. ܐܚܘܢܝ، ܒܢܬ ܐܡܪܢܘܟ ܚܕ ܡܢܕܝ. ܗܐ، ܦܩܕ. ܝܥܢܝ ܐܝܬܢ ܚܕ ܡܢܕܝ ܓܘ ܠܒܝ ܝܠܗ ܗܘܝܐ، ܘܝܐ ܟܡܐ ܥܕܢܐ ܒܢܬ ܐܡܪܢܘܟ، ܐܝܢܐ ܐܡܪܢ ܠܐ، ܐܒܐ ܝܠܗ ܡܫܘܠܝ ܐܢܐ. ܦܩܕ، ܦܩܕ. ܝܥܢܝ، ܩܡܘܕܝ ܓܒܝܪܐ ܝܘܟ ܚܕܐ ܐܝܪܢܝܬܐ، ܦܪܣܝܬܐ؟ ܠܝܬ ܗܘܐ ܐܦ ܚܕ ܕܥܝܪܩ، ܐܢ ܣܘܪܝܐ، ܐܢ ܕܠܒܢܢ، ܠܐ ܣܘܪܝܐ ܦܪܝܥܐ ܝܠܗ. ܝܥܢܝ ܡܘܕܝ ܚܝܫܐ ܡܘܬܝܐ ܡܢ ܐܝܪܢ؟ ܗܐ، ܐܝܢܐ ܢܣܝ ܐܝܐ ܝܠܗ ܐܬܘܪܝܬܐ. ܐܬܘܪܝܬܐ ܕܐܝܪܢ. ܡܐܟ ܐܢܬ ܝܘܬ ܐܬܘܪܝܬܐ ܕܣܘܪܝܐ، ܐܢܐ ܝܘܢ ܐܬܘܪܝܐ ܕܥܝܪܩ، ܐܝܬܢ ܐܬܘܪܝܐ ܕܠܒܢܢ. ܠܝܬܢ تفاوت، ܟܠܢ ܝܘܚ ܐܬܘܪ̈ܝܐ. ܝܕܥܢ، ܐܝܢܐ ܐܢܐ ܒܚܫܒܢ ܐܢ ܗܘܐ ܚܕܐ ܐܚܪܬܐ ܒܘܫ ܬܓܒܪܐ ܗܘܐ ܠܘܟ ܨܦܝܝ. ܝܥܢܝ، ܠܐ ܝܘܢ ܒܝܕܥܐ، ܟܡܐ ܕܝܘܬ ܥܒܕܐ ܡܢܗ ܠܐ ܝܠܗ ܪܙܝ ܒܝܘܟ. ܩܡܘܕܝ؟ ܠܐ، ܠܐ، ܡܘ ܐܡܪܢܟܝ. ܐܚܢܢ ܟܠܢ ܐܬܘܪ̈ܝܐ ܝܘܚ. ܐܢܐ ܠܐ ܝܘܢ ܣܙܓܘܪܐ ܡܢ ܕܗܝ ܗܡܙܡܬܐ ܕܝܟܝ. ܡܪܝܡ، ܟܦܝ ܐܝܟܐ ܝܠܗ؟ ܬܐ، ܫܬܚ ܟܦܝ. ܝܠܐ، ܬܐ، ܬܐ، ܬܐ. ܐܝ ܗܡܙܡܬܐ ܒܝܠܝ ܒܝܠܘܟܘܢ، please. ܠܐ ܫܡܥ ܠܗ. ܒܣܡܬܐ. ܒܣܡܬܐ، ܒܣܡܬܐ. ܡܣܩܕ ܠܢ ܐܠܟܝ. ܦܩܕ ܥܙܝܙܬܐ. ܒܣܡܬܐ ܪܒܐ. ܒܣܡܬܐ. ܒܣܡܬܐ. Thank you. ܢܢܝ ܠܘܟܘܢ. Thank you. ܫܝܢܐ ܐܬܝܬܘܢ ܐܕܝ. ܦܩܕ. ܡܘܚܒ ܠܘܟܘܢ ܩܗܘܐ؟ ܪܒܐ ܒܣܝܡܐ. ܐܝܕܟ ܠܐ ܡܪܝ. ܢܢܝ ܠܘܟܘܢ، ܢܢܝ ܠܘܟܘܢ. ܫܠܡܐ ܠܘܟܘܢ ܦܪ̈ܓܢܢ ܡܘܚܒ̈ܐ، ܚܙܐ ܠܘܟܘܢ ܓܘ ܕܐܗܐ ܐܓܪܬܐ ܩܕ ܟܡܐ ܐܝܬ ܗܘܐ ܫܘܛܢܝܘܬܐ ܓܘ ܗܘ ܕܒܝܬܐ، ܒܝܠ ܕܚܬܐ ܕܡܪܝܡ ܘܚܒܪ̈ܝܬܢ ܘܐܢ ܐܪ̈ܚܐ ܐܬܝܐ ܝܢܐ ܓܘ ܒܝܬܢ. ܐܗܐ ܡܢܕܝ ܩܘܡ ܓܘ ܡܠܬ ܕܝܢ ܘܒܚܙܝܐ ܝܘܚ ܪܒܐ ܩܕ ܐܬܘܪ̈ܝܐ ܕܣܘܪܝܐ ܒܠܟܐ ܗܡܙܡܝ ܥܠ ܐܬܘܪ̈ܝܐ ܕܥܝܪܩ، ܐܬܘܪ̈ܝܐ ܕܥܝܪܩ ܗܡܙܡܝ ܥܠ ܐܬܘܪ̈ܝܐ ܕܐܝܪܢ، ܐܬܘܪ̈ܝܐ ܕܐܝܪܢ ܗܡܙܡܝ ܥܠ ܐܬܘܪ̈ܝܐ ܕܠܒܢܢ، ܐܬܘܪ̈ܝܐ ܕܠܒܢܢ ܠܐ ܡܚܒܝ ܩܐ ܐܬܘܪ̈ܝܐ ܕܣܘܪܝܐ ܘܗܕܟܐ ܐܢܢ، ܐܢܢ، ܐܢ. ܐܝܢܐ ܡܢܫܘܝܐ ܩܕ ܫܪܫܐ ܕܝܢ ܝܢ ܐܨܠܐ ܕܝܢ ܝܠܗ ܚܕ، ܝܠܗ ܝܡܐ ܐܬܘܪܝܬܐ ܓܢܒܪܬܐ ܒܬܫܥܝܬܐ ܐܬܘܪܝܬܐ ܓܢܒܪܬܐ ܕܝܢ. ܡܪܝܡ؟ ܣܙܓܘܪܐ ܝܘܢ ܡܢܘܟ ܐܡܐ ܓܘ ܐܡܐ ܐܕܝܠ. ܗܠܒܬ ܐܚܢܢ ܐܘܡܬܐ ܕܝܢ ܥܒܪ ܠܗ ܓܘ ܪܒܐ ܥܣܩܘܝܬ̈ܐ ܦܪ̈ܝܫܐ ܘܠܐ ܝܠܗ ܣܢܝܩܬܐ ܘܠܐ ܝܠܗ ܚܫܚܬܐ ܩܬܢ ܚܕܐ ܐܘܡܬܐ ܡܘܪܕܢܬܐ ܕܪܓܘܫܬܐ ܕܡܪܕܘܬܐ ܐܕܝܘܡ ܝܘܡܐ ܗܘܝ ܫܘܛܢܝܘܬܐ ܓܘܢ ܘܒܪܝܐ ܦܘܠܓܐ ܘܕܘܪܫܐ ܒܝܠܢ. ܐܚܢܢ ܐܦܢ ܕܒܪܝܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ، ܟܠܢ ܝܘܚ ܡܢ ܡܠܟܘܬܐ ܓܢܒܪܬܐ ܐܫܘܪܝܬܐ، ܩܕ ܝܗܘܐ ܦܪܝܣܬܐ ܥܠ ܟܠܗ ܡܕܢܚܐ ܡܨܥܝܐ. ܠܐ ܡܢܫܚ، ܐܚܢܢ ܟܠܢ ܝܘܚ ܚܕ ܣܗܡܐ ܡܢ، ܐܝܟ ܡܘܕܟܪܐ ܐܕܝܠ، ܝܡܐ ܐܬܘܪܝܬܐ. ܐܗܐ ܝܗܘܐ ܐܓܪܬܐ ܕܐܕܝܘܡ. ܡܢ ܐܓܪ̈ܝܬܐ ܕܡܪܝܡ ܘܐܕܝܠ، ܘܐܝܢܐ ܒܥܝܢ ܒܛܥܢܐ ܡܢܬܐ ܡܢ ܟܠܗ ܫܪ̈ܟܢܐ ܕܐܗܐ ܐܓܪܬܐ ܩܕ ܚܫܒܢ ܝܠܗ ܪܒܐ ܐܢܢܩܝܬܐ، ܩܕ ܝܠܗ ܡܝܩܪܬܐ ܢܢܣܝ، ܐܝܬܠܢ ܡܝܩܪܬܐ ܟܝܠܝ، ܡܝܩܪܬܐ ܪܝܕܐ، ܐܘܦ ܙܐ ܒܝܪܘܢܝܟܐ، ܘܗܠܒܬ ܡܓܪܫܢܐ ܓܢܒܪܐ ܕܝܢ، ܐܠܒܪܘܢ ܦܛܪܘܣܝ، ܥܡ ܡܪܝܡ ܫܡܠܬܐ ܘܥܡ ܝܢܐ ܐܕܝܠ. ܘܐܗܐ ܝܗܘܐ ܐܓܪܬܐ ܕܐܕܝܘܡ ܡܢ ܐܓܪ̈ܝܬܐ ܕܡܪܝܡ. ܐܕܝܠ ܘܟܠܢ ܐܬܘܪ̈ܝܐ. ܙܡܪܚ. ܐܬܘܪ̈ܝܐ. ܗܐ، ܬܫܥܝܬܐ ܥܡܝܐ. ܙܡܪܚ ܒܚܕܘܬܐ. ܗܐ، ܟܠܢ ܐܬܘܪ̈ܝܐ. ܗܐ، ܬܫܥܝܬܐ ܩܕܡܝܐ. ܡܢܫܚ ܙܡܪܚ ܒܚܕܘܬܐ، ܡܢܫܚ ܓܘ ܐܬܪܐ ܢܘܟܪܝܐ. ܪܩܕܚ ܙܡܪܚ ܒܚܕܘܬܐ، ܡܢܫܚ ܓܘ ܐܬܪܐ ܢܘܟܪܝܐ.